ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 22، 2021 ܠܡܪܢ، ܡܠܦܬܐ ܕܠܫܢܐ ܕܝܡܐ. ܗܝܡܢܘܬܐ ܕܐܒܪܗܡ. ܗܐ ܡܘܙܒܛ ܠܘܟ ܕܗܙܪ ܝܘܬ ܕܫܡܥܬ ܐܠܝ ܘܡܬܒܬ ܠܗ ܗܝܡܢܘܬܘܟ ܒܝܝ. ܗܙܪ ܝܘܬ ܗܘܐ ܕܡܩܪܒܬ ܗܘܐ ܠܗ ܝܚܝܕܝܘܟ ܐܝܣܚܩ ܕܒܚܐ ܩܬܝ. ܐܝܡܢ ܕܓܘܫܩ ܠܗ ܐܒܪܗܡ ܠܚܕܪ̈ܘܢܗ، ܚܙܐ ܠܗ ܚܕ ܥܘܪܒܐ ܩܢܢ̈ܗ ܨܥܝܐ ܓܘ ܦܥܘܐ، ܘܡܘܬܒ ܠܗ ܠܥܘܪܒܐ ܥܠ ܡܕܒܚܐ، ܘܡܘܩܪܒ ܠܗ ܕܒܚܐ ܡܘܩܕܐ ܠܐܠܗܐ، ܘܨܠܐ ܠܗ ܡܢ ܛܘܪܐ ܥܡ ܒܪܘܢܗ ܐܝܣܚܩ. ܒܪܝܬܐ، ܩܪܝܬܘܢ ܠܗ ܒܪܝܬܐ 22. ܒܣܝܡܐ ܪܒܐ. ܕܪܣܐ ܕܝܘܡܐ ܕܫܒܬܐ ܩܪܝܬܘܢ، ܟܬܒܝܬܘܢ، ܡܫܕܪܝܬܘܢ. ܕܐܟ ܗܡܫܐ ܕܝܡܪܝܢܐ، ܘܗܘܝܬܘܢ ܒܣܝܡܐ ܪܒܐ.